መጽሐፈ ነገሥት ቀዳማዊ ምዕራፍ 10። ወነሥአ ሳሙኤል ቀርነ ቅብዕ ወሶጠ ላዕለ ርእሱ ወሰዐሞ ወይቤሎ ቀብአከ እግዚአብሔር ተንግሥ ላዕለ ሕዝቡ እስራኤል ወአንተ ትኴንኖሙ ለሕዝበ እግዚአብሔር ወአንተ ታድኅኖሙ እምእደ ፀሮሙ እለ ዐውዶሙ። ወዝንቱ ውእቱ ተአምር ለከ ከመ ቀብአከ እግዚአብሔር ተንግሥ ላዕለ ርስቱ። ሶበ ሖርከ እምኀቤየ ዮም ትረክብ አንተ ክልኤተ ዕደወ ኀበ መቃብረ ራሔል ኀበ ደወለ ቤቴል እምውስተ ደብረ ብንያም እንዘ ይሜርዱ ወይብሉከ ተረክቡ አእዱጊክሙ ዘሖርክሙ ትኅሥሡ ወለአቡከሰ ኀደጎ ትካዘ አእዱግ ወይቴክዝ በእንቲአክሙ ወይብል ምንተ እሬሲ በእንተ ወልድየ። ወኀሊፈከ እምህየ ሶበ በጻሕከ ኀበ ዕፅ ነዋኅ ትረክብ በህየ ሠለስተ ዕደወ እንዘ የዐርጉ ኀበ እግዚአብሔር ውስተ ቤቴል አሐዱ ይነድህ ሠለስተ አጣሌ ወአሐዱ ይጸውር መስነቅተ ኅብስት ወአሐዱ ይጸውር ዝቀ ወይን። ወይዜንዉከ ዳኅና ሀገርከ ወይሁቡከ ክልኤተ ቀዳምያተ ኅብስት ወትነሥእ እምኔሆሙ። ወእምድኅረ ዝንቱ ትበውእ ውስተ ቤተ እግዚአብሔር ኀበ ሀሎ ህየ ምንግላጊሆሙ ለኢሎፍሊ ወቦ ህየ ናሴብ ኢሎፍላዊ። ወእምዝ ሶበ ቦእከ ህየ ውስተ ሀገር ትረክብ መዝሙረ ነቢያት እንዘ ይወርዱ እምነ ባማ ወቅድሜሆሙ ማኅሌት ወከበሮ ወዕንዚራ ወመሰንቆ ወናሁ ይትኔበዩ። ወእንዘ ከመዝ እሙንቱ ይመጽእ ላዕሌከ መንፈሰ እግዚአብሔር ወትትኔበይ ምስሌሆሙ ወትትመየጥ ወትከውን ካልአ ብእሴ። ወእምዝ ሶበ በጽሐከ ዝንቱ ኵሉ ተአምር ግበር እንከ መጠነ ትክል እዴከ እስመ እግዚአብሔር ምስሌከ። ወትወርድ ቅድሜየ ገልገላ ወናሁ አነኒ እወርድ ኀቤከ ከመ አዕርግ መሥዋዕተ ወቍርባነ ሰላም። ሰቡዕ መዋዕል የኀልፍ እስከ እመጽእ ኀቤከ ወአየድዐከ ዘከመ ትገብር። ወእምዝ እምድኅረ ሜጠ ዘባኖ ከመ ይሑር እምኀበ ሳሙኤል ወለጠ እግዚአብሔር ካልአ ልበ ወወደየ ሎቱ ወረከበ እሎንተ ትእምርታተ በይእቲ ዕለት። ወበጽሐ እምህየ ኀበ ወግር ወረከበ መዝሙረ ነቢያት ቅድሜሁ ወመጽአ ላዕሌሁ መንፈሰ እግዚአብሔር ወተነበየ በማእከሎሙ። ወእምዝ ሶበ ርእይዎ ኵሎሙ እለ የአምርዎ ትካት በማእከለ ነቢያት ወተባሀሉ ኵሎሙ ሕዝብ በበይናቲሆሙ ምንትኑ ዝንቱ ዘኮነ ላዕለ ወልደ ቂስ ሳኦልሂ ውስተ ነቢያትኑ? ወተሰጥወ አሐዱ ብእሲ እምኔሆሙ ወይቤ መኑ አቡሁ አኮኑ ቂስ? ወበበይነ ዝንቱ ኮነ አምሳል ወይቤሉ ሳኦልኒ ውስተ ነቢያትኑ? ወፈጺሞ ተነብዮ ሖረ ውስተ ወግር። ወይቤሎ አሐዱ እምሰብአ ቤቱ ሎቱ ወለቍልዔሁ አይቴ ሖርክሙ? ወይቤልዎ ንኅሥሥ አእዱጊነ ወሶበ ኢረከብናሆሙ ሖርነ ኀበ ሳሙኤል። ወይቤሎ ዝክቱ ወልደ ቤቱ ምንተ ይቤለክሙ ሳሙኤል ንግረኒ። ወይቤሎ ሳኦል ለወልደ ቤቱ ዜነወነ ወአይድዐነ ከመ ተረክቡ አእዱጊነ ወበበይነ ነገረ መንግሥትሰ ኢዜነዎ። ወአዘዞሙ ሳሙኤል ለኵሎሙ ሕዝብ ይጊሱ ኀበ መሴፋ ወይቤሎሙ ለደቂቀ እስራኤል ከመዝ ይቤ እግዚአብሔር አምላከ እስራኤል አነ አድኀንኩክሙ እምግብፅ ወእምኵሉ ነገሥታተ ምድር እለ ሣቀዩክሙ። ወዮምሰ መነንክምዎ ለእግዚአብሔር አንትሙ ዘኮነክሙ መድኃኔክሙ እምኵሉ ሕማምክሙ ወእምንዳቤክሙ። ወትቤሉ አልቦ ዳእሙ አንግሥ ለነ ንጉሠ። ይእዜኒ ቁሙ ቅድሜሁ ለእግዚአብሔር በበበትርክሙ ወበበሕዘቢክሙ። ወአብአ ሳሙኤል ኵሎ አብትሪሆሙ ለእስራኤል ወበጽሐ ላዕለ በትረ ብንያም ወአቀሞሙ በበነገዶሙ። ወበጽሐ ላዕለ ነገደ ማጥር ወአቀሞሙ ለነገደ ማጥር በበብእሲሁ። ወበጽሐ ላዕለ ሳኦል ወልደ ቂስ ወኀሠሦ ወኢረከቦ። ወተስእሎ ሳሙኤል ለእግዚአብሔር ለእመ ይመጽእ ውእቱ ብእሲ ህየ። ወይቤሎ እግዚአብሔር ነዋ ውእቱ ይትኀባእ ዝየ ማእከለ ንዋይ። ወሖረ ሳሙኤል ወአምጽኦ እምህየ ወአቀሞ ማእከለ ሕዝብ። ወኖኀ እምኵሉ ሕዝብ ወኮኑ ታሕተ መትከፍቱ። ወይቤሎሙ ሳሙኤል ለሕዝብ ናሁ ርእዩ ዘኀረዮ እግዚአብሔር ዘአልቦ ዘይመስሎ ውስተ ኵልክሙ። ወየበቡ ኵሉ ሕዝብ ወይቤሉ ሕያው አበ ነጋሢ። ወነገሮሙ ሳሙኤል ኵነኔሁ ለውእቱ ንጉሥ ወጸሐፎ ውስተ መጽሐፍ ወአንበሮ ቅድመ እግዚአብሔር። ወፈነዎሙ ሳሙኤል ለኵሎሙ ሕዝብ ወአተዉ ኵሉ ሕዝብ ውስተ አብያቲሆሙ ወሳኦልኒ አተወ ውስተ ቤቱ ገባኦን። ወሖሩ ደቂቀ ኃይል ምስለ ሳኦል ዘወሀቦሙ እግዚአብሔር ልበ ወደቂቅሰ ኃጥኣን። ይቤሉ መኑ ውእቱ ዝንቱ ከመ ያድኅነነ? ወአስተሐቀርዎ ወኢያምጽኡ ሎቱ አምኃሁ።